ମତେ ଫାର୍ଷ୍ଟ ଟାଇମ୍ ଯିଏ ଦେଖିବ, ତାକୁ ରୋମାଣ୍ଟିକ ଝଟକା ଲାଗିବ। ସିଏ ବୁଲି ବୁଲି ଖାଲି କହିବ, ଆରେ ବାଁ, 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 ବାଁ। ବସ୍‌ରେ ଆସି ପହଞ୍ଚିଲି, ଶଳା କେହି କୁଆଡ଼େ ଦେଖା ନାହାନ୍ତି। କୁଆଡ଼େ ଗଲେ ସବୁ? କଲ୍‌ଟା ମାରିଦିଏ। ହଁ, ଆଇଫୋନ୍ ବାଲା କହୁଛି। କୁଆଡ଼େ ସବୁ ଗଲ ବେ? ମୁଁ ପରା ଆସି ପହଞ୍ଚିଲି, ଆସିକି ପହଞ୍ଚୁନ। ହଁ, ହଁ, ଆମେ ଯାଇ ପହଞ୍ଚୁ, ପହଞ୍ଚୁ। ଆରେ କୁଆଡ଼େ ଗଲ ସବୁ? ଆମ ଭାଇ ଆଇଲେ ପରା, ଚାଲ ଆଣିବାକୁ ଯିବା। ଏଇ ତ ଆମ ଭାଇ ଆଇଲେ ଆଉ। ଏ କା ନା, ଇଏ ଭାଇ ଏମିତି ହେଲା ମାନେ ବୁଟୁ, ଚଷମା, ଗୋରା ତକ ତକ, ଇଏ ବ୍ୟାଗରେ କଣ ରେ? ଜବର ମାଲ ବୋଧେ ଆଉ, ଲାଗୁଛି ଆଉ। ଏଇ ଭାଇ, ଷ୍ଟାଣ୍ଡ, ଷ୍ଟାଣ୍ଡ, ଭାଇ କି ଟିକେ ପ୍ରଣାମ ପ୍ରଣାମ କର। କଣ ହେଇଛି କହିଲ? କଣ ହେଇଛି କୁହ, କୁହ। ଭାଇ, ଆଉ ବାଟରେ ଆଇଲା ବେଳେ କିଛି ଗଣ୍ଡଗୋଳ ହେଇନି ତ? ଗଣ୍ଡଗୋଳ? ହେ, ସେ ଦି ଚାରିଟା ଟୋକା ଆଜି ଖେଚଡ଼ାମି କଲେ, ଗୋଟା ଗୋଟା କି ଟେକିକି କଚାଡ଼ି ଦେଲି, ଯେମିତି ଜେସିବି ବକେଟ ଆଣି ମାଟି ପକାଏ। କଣ କହୁଛ ଭାଇ? ମତେ? ଏ ଭାଇ। କଣ ଭାବୁଛ ବା? ଜଣା ପଡୁଛି ଆଉ। ହଉ, ହଉ, ତୁ ପାଟି କରନା, ଟ୍ରଲି ଗୋଟେ ପାଟି କରନା, ବ୍ୟାଗଟା ଭାରି ଓଜନ। ହଁ ଭାଇ, ଦିଅ, ଦିଅ, ମୁଁ ଧରୁଛି ଭାଇ, ଏତେ ବାଟରୁ ଭାଇ, ଏତେ ଓଜନ ଭାଇ, ଆ ଦେହରେ କଣ ଅଛି? କିଏ ତୁ ଜାଣିଛୁ ନା ନାଇଁ? ଏ ବ୍ୟାଗରେ ଯେତିକି ପଇସା ଅଛି, ଏ ଗାଁ କଣ, ଏ ପଞ୍ଚାୟତ ସରକାର କିଣିଦେବି। ଓ ଭାଇ, ସତରେ ନା କଣ? 2000 ଟଙ୍କା ଭର୍ତ୍ତି। ଏ, 2000 ନୋଟ ବା ବ୍ୟାନ୍ ହେଇଗଲା। ମୁଁ ବ୍ୟାଙ୍କରେ ଏକ୍ସଚେଞ୍ଜ କରିଆଣି। ଏ ଭାଇ, କେତେ ଦୂରରୁ ଆଇଲେ? ଏ ପାଣିଟା ଆଣିକି ଆଇଲେ, ଆଣିଲେ, ଆଣିଲେ। ଭାଇ, ନିଅ, ନିଅ, ଥଣ୍ଡା ପାଣି। ଭାଇ ଆମର କେମିତି ଯିବେ? କଣ ବ୍ୟବସ୍ଥା କରିଛ? ସାଇକେଲ ଅଛି। ଏ ଭାଇ, ଟୋକା ଆସୁନୁ, କଣ ଭାଇ ଆଇଲେ ତୁ ଏତେ ଲେଟ୍ କଲା ହବ? ନିଅ, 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 ରଖିଦିଅ। ସାଇକେଲରେ ଯିବି? ଓକାତ ଲେସ୍। ଏ BMW ଅଡି ଗୋଟେ ଆଣିଥାନ୍ତ ନା ନାଇଁ? ଏ ଭାଇ, BMW ହେରିକା କିଛି ହବନି। ଭଡ଼ାରେ ନେଇଯାଇଛୁ 50 ଟଙ୍କା ଦେଇକି ସାଇକେଲଟା, ଏଇଥିରେ ଚଳେଇବୁ। ହଉ ଚାଲ ଆଉ। ଭାଇ, ଘର ଆସିଗଲା। ଘର ଆସିଗଲା ଏଠି? ହେ, ଏଇଟାକୁ ଆମ ଘରକୁ ନେବି? ଟୋଟାଲି ୟାକୁ ଫୋପାଡ଼ି ଦିଅ। ହଁ, ଫୋପାଡ଼ି ଦିଅ ଟୋକାଟା ୟାକୁ। ଭାଇ, ଜମା ଚିନ୍ତା କରନି, ଜମା ଚିନ୍ତା କରନି। ଭଡ଼ାରେ ଆଣିଥିଲି, 50 ଟଙ୍କା। ଆସୁ ଭଡ଼ାରେ, ମୁଁ କିଏ ଜାଣିଛ ନା ନାଇଁ? ରାତିରେ ଯେତେ ଘରେ ନୂଆ ସାଇକେଲ ଥୁଆ ହବ, ଫୋପାଡ଼ ୟାକୁ। ଆଜ୍ଞା। ଜାଣିପାରୁନ ବୋଧେ। ବ୍ୟାଗଟା ମତେ ଦିଅ। ସାଇକେଲ ତ ଫୋପଡ଼ା ସରିଲା, ଆଉ ଚାଲ ଘରକୁ ଯିବା ଆଉ। ଘରକୁ ଯିବା? ହଁ। ଘରକୁ କଣ ଯିବା? ଆଉ? କହୁନ କୁଆଡେ ଗୋଟେ ଯିବା, ପାର୍ଟି ଫାର୍ଟି କରିବା ଆଉ। ଚାଲ, ଚାଲ ଗୋଟେ ହୋଟେଲକୁ ଯିବା। ହଁ, ଆସ, ଆସ, ଯିବା ତ ଆଉ, ଆସ। ହଁ, ଠିକ ଅଛି। ମୋ ପିଲା ତ ଆଉ, ଆସ। ଯିବା ଆଜି ପାର୍ଟି ମୋ ତରଫରୁ ଆଉ। ଟୋଟାଲି ପାର୍ଟି ମୋ ତରଫରୁ, ଆସ, କିଛି ନାହିଁ। ଭାଇ, ଭାଇ। କଣ କହୁଛୁ ନା କଣ? ଖାଇ ତ ଖାଇଲେ। ହଁ। ରୁହ ଟିକେ, କଣ ଖାଇ ତ ହେଲା, ପିଆ ପିଇ କଥା କଣ ଟିକେ ବୁଝ। କଣ ପିଆ? ଥଣ୍ଡା ପିଆ, ଆଉ କଣ ପିଆ? ଭାଇ କଣ ଭାବିଲି କି ଥଣ୍ଡା ପିଇବ? ଏ ରମ ହୁସ୍କି ଫୁସ୍କି କଣଟେ ଆଣ। ଏଇ ହୁସ୍କି ପିଇଲେ ରିସ୍କ ନେଇପାରିବ ତ? ରିସ୍କ? କଣ ଭାବୁଛି କି ଭାଇ? ରମ ପିଇଲେ କିନ୍ତୁ ଦମ ଅଛି। ଇମ୍ପେରିଆଲ ବ୍ଲୁ ଆଣ। ଯାହା କରୁଛ କର, ରମ ଟା ଆଣ। ଇମ୍ପେରିଆଲ ବ୍ଲୁ ନହେଲେ ଅଫିସିଆଲ ଚଏସ୍, ଆସ। ଭାଇ, ଆପଣଙ୍କ ଇଚ୍ଛା। ଓହୋ, ମୁଁ ଯାଏଁ ସେ କୁକୁଡ଼ା ଖାଇବା ଆଜି ପରିବା ଆଣି, ସେ ପୁଅ ଖାଇବା ଆଜି ଦାନା ଆଣିବି। ଇରେ ସରି, ଡାଇଲଗଟା ଚେଞ୍ଜ ହେଇଗଲା ପୁରା। ଇରେ ହଁ, ସେ ପୁଅ ଖାଇବ ପରିବା ଆଣିବି, ଆଉ ସେ କୁକୁଡ଼ା ଖାଇବେ ଦାନା ଆଣିବି। ଯାଏଁ ସେ ହାଟକୁ ଆଜି ସାଇକେଲ ଫାଇକେଲ ନେଇକି ଯିବି, ଯାଉଛି ଆଣିକି ସବୁ ଆସିବି ଆଉ। ଇରେ, ସାଇକେଲଟା କୁଆଡ଼େ ଗଲା? ଇରେ ହଁ ରେ, ସେ ଟୋକା ସବୁ ନେଇଥିଲେ ମୋ ସାଇକେଲ 50 ଟଙ୍କା ଦେଇ ଭଡ଼ାରେ, ଗଲେ କୁଆଡ଼େ ସେ ସବୁ? କାଇଁ ଦେଖା ଦର୍ଶନ ନାହିଁ କଣ? ସାଇକେଲଟା ନେଇଗଲେ ଯେ ନେଇଗଲେ, ଆଉ କାଇଁ କଣ କିଛି ନାହିଁ। ହଁ, ମୁଁ ଯାଏଁ, ଆଜି ଯାହା ମୋ ଭାଗ୍ୟରେ ଅଛି, ଯାହା ଚାଲି ଚାଲି ଯିବି ଆଉ। ହଉ, ଯାଏଁ ଆଉ। ପିଲା ଗୁରା ଗଲେ କୁଆଡ଼େ? ମୋ ସାଇକେଲଟା ସେ ସବୁ ନେଇକି ସବୁ ସେ ସତ୍ୟନାଶ କରିଦେଲେ ସେ ସାଇକେଲଟା ମୋର। ଆଉ କଣ ଥବ ସାଇକେଲ, ସେ ଭାଙ୍ଗି ଭୁଙ୍ଗି ଦେଇଦେବେ ଆଉ। ଏଇ ପିଲା ସବୁ ନେଇଥିଲେ ମୋ ସାଇକେଲ। ନାଇଁ, ପଚାରେ ମୋ ସାଇକେଲ କଣ କଲେ। ହେ ବାବୁ, ଶୁଣ, ଶୁଣ, ଶୁଣ। ଭାଇ, ମୋ ସାଇକେଲଟା ନେଇଥିଲ କାଲି, କଣ କଲ? ଇଏ ବୁଢା କିଏ? ଆଉ ମୁଁ କଣ ଡାକୁଛି? ରସିକିଆ ମଉସା ବା। ମୁଁ ସାଇକେଲଟା ଯୋଉ ନୁହଁ, 50 ଟଙ୍କା ଭଡ଼ା ଦେଇ ଆଣିଥିଲି। କଣ ତାଙ୍କ ଘରେ ରାତାରାତି ସାଇକେଲ ପହଞ୍ଚିନି? ଆପଣ କହିଥିଲେ 2000 ଟଙ୍କା ଚେଞ୍ଜ ହେଇନି। ତମେ ଟିକେ ଦେଇଦିଅ, ଭାଇ କତିରେ କେତେ ପଇସା ଜାଣିଛ ନା ନାଇଁ? ତମେ ଦେଇଦିଅ, ମୁଁ ତମକୁ ଦେଇଦେବି। पिएंगे, माल पिएंगे, माल पिएंगे, हम तो माल पिएंगे। मांगरी कर भाटी में माल पिएंगे, माल पिएंगे, हम तो माल पिएंगे। माल संगे चखना और बीड़ी पिएंगे। जहाँ जहाँ मेला हुआँ हमर डेरा, अरे मांगरी कर भाटी में डेरा सांझ बेरा, अरे जहाँ जहाँ मेला। ରହିଯା, ରହିଯା, ଅଧିକ ନାଚ ନା, ଦେହ ଫେହ ଖରାପ ହବ। ରହିଯା। କି ଭାଇ, ନୋଟ ଦେଖଉଛି ବଡ଼ ବଡ଼, ବିସ୍କୁଟ ମିକ୍ସଚର ଖାଇଲା ମୋ ପଇସାରେ। ହୋଟେଲ ଗଲା, ଚିକେନ ଭାତ ଖାଇଲା ତୋ ପଇସାରେ। ଆଉ ସେ ବୁଢ଼ାର ସାଇକେଲ ଦିଆହେଲା ଆ ପଇସାରେ। କଥା କଣ? ଚାଲ ଦେଖିବା ସେ ଭାଇ କୁଆଡ଼େ ଗଲେ। ଆସ। ଭାଇ କୁଆଡ଼େ ଗଲେ? ଏ ବ୍ୟାଗ ଦେବି ତ ଆମ ପାଖରେ। ଏ ଭାଇ କହିଲେ 2000 ନୋଟ ଅଛି, ଦେଖିଲି। ଏ ଦଣ୍ଡିଆ ବୋତଲ ଗଲା। ର, ମୁଁ ବାଣ୍ଟି ବୁଣ୍ଟିକି ଦଉଛି, ଧ। ତୋର ଏତିକି, ତୋର ଏତିକି। ଭାଇ, ଇଏ ତ ପଇସା ତ ନୁହଁ। ଏ, ଅଧିକ ମାଲ ପିଇ ଦେଇଛି, ଦେଖାଯାଉନି ଇଏ କଣ ଗୁଡ଼ା। ସେ ବାଳ ଭାଇ ଡେଲି ଡେଲି ମଦ ପିଇ। କିଛି ନାହିଁ, କାଇଁ ରଖିଛୁ? ଫୋଡ଼ ଶଳା। ଚାଲ ଶଳା, ସେ ଟୋକା ପାଖକୁ, ସେ ଭାଇ ଭାଇ ନା ବାଳ, ବାଳ ଭାଇ, ଚାଲ। ସେ ବାଡେଇକି ଆଜି ଟୋଟାଲି ମାରିଦେବା, ଚାଲ। ସେ ଆଜି ବାଡେଇକି ମାରିଦେଇ ଟୋଟାଲି ବାଡେଇ ହେଇଛି, ଆସ ବେ। ଏ ଶଳା। ବାଡା, ଏ ବାଡା, ବାଡା, ବାଡା। ଆମର ପଇସା ନୁହଁ। ଆକୁ ଭାଇ, ଭାଇ ନା, ବାଳ, ବାଳ। ସେ ବାଳ ଭାଇ। ଆସ, ଆସ। ଆମର ଯିବା। Peace.